ܠܫܢܐ ܕܐܘܡܬܢ ܝܠܗ ܐܝܬܘܬܢ، ܠܫܢܐ ܚܡܐ ܬܫܥܝܬܢ ܘܡܪܕܘܬܢ. ܬܝܡܘܢ ܝܠܦܚ ܠܗܘܢ ܐܬܘܬ̈ܐ ܕܠܫܢܢ، ܩܕ ܩܪܚ ܘܟܬܒܚ ܠܫܢܐ ܐܬܘܪܝܐ. ܐܦ ܟܕ ܗܘܐ ܣܚܛܐ ܐܚܢܢ ܒܬ ܝܠܦܚ، ܟܠܡܢ ܨܦܣ ܩܫܐ ܕܠܐ ܡܢܫܚ. ܐܦ ܟܕ ܗܘܐ ܣܚܛܐ ܐܚܢܢ ܒܬ ܝܠܦܚ، ܟܠܡܢ ܨܦܣ ܩܫܐ ܕܠܐ ܡܢܫܚ. ܐܠܦ ܒܝܬ ܓܡܠ ܕܠܬ، ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ، ܠܡܕ ܡܝܡ ܢܘܢ ܨܘܕܟܐ ܬܐ، ܦܐ ܨܕܐ ܩܘܦ ܪܝܫ ܫܝܢ ܬܘ. ܐܠܦ ܒܝܬ ܓܡܠ ܕܠܬ، ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ، ܠܡܕ ܡܝܡ ܢܘܢ ܨܘܕܟܐ ܬܐ، ܦܐ ܨܕܐ ܩܘܦ ܪܝܫ ܫܝܢ ܬܘ. ܗܕܟܐ ܝܠܝܦܐ ܠܢ ܟܠܗ ܐܬܘܬ̈ܐ، ܐܕܝܐ ܟܬܒܚ ܐܓܪܬܐ ܠܐܒܗܬܢ. ܓܘ ܡܕܥܚ ܒܘܬ ܚܘܒܢ ܘܫܠܡܢ، ܘܟܡܐ ܐܢܢܩܝܐ ܝܠܗ ܠܫܢܐ ܕܐܘܡܬܢ. ܐܦ ܟܕ ܗܘܐ ܣܚܛܐ ܐܚܢܢ ܒܬ ܝܠܦܚ، ܟܠܡܢ ܨܦܣ ܩܫܐ ܕܠܐ ܡܢܫܚ. ܐܦ ܟܕ ܗܘܐ ܣܚܛܐ ܐܚܢܢ ܒܬ ܝܠܦܚ، ܟܠܡܢ ܨܦܣ ܩܫܐ ܕܠܐ ܡܢܫܚ. ܐܠܦ ܒܝܬ ܓܡܠ ܕܠܬ، ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ، ܠܡܕ ܡܝܡ ܢܘܢ ܨܘܕܟܐ ܬܐ، ܦܐ ܨܕܐ ܩܘܦ ܪܝܫ ܫܝܢ ܬܘ. ܐܠܦ ܒܝܬ ܓܡܠ ܕܠܬ، ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ، ܠܡܕ ܡܝܡ ܢܘܢ ܨܘܕܟܐ ܬܐ، ܦܐ ܨܕܐ ܩܘܦ ܪܝܫ ܫܝܢ ܬܘ. ܫܠܡܐ ܠܘܟܘܢ ܝܠܘܦ̈ܐ ܡܘܚܒ̈ܐ. ܐܚܢܢ ܐܕܝܘܡ ܥܡܘܟܘܢ ܒܬ ܝܠܦܚ ܐܪܒܥܐ ܐܬܘܬ̈ܐ. ܐܕܝܐ ܥܡܘܟܘܢ ܒܬ ܝܠܦܚ ܠܗ ܐܬܘܬܐ ܩܘܦ. ܕܐܟܝ ܟܐ ܟܬܒܚ ܠܗ ܩܘܦ، ܦܩܕܘܢ ܓܫܩܘܢ ܥܠ ܠܘܚܐ. ܡܢ ܩܕܡܝܬܐ، ܚܕ ܣܪܛܐ ܟܐ ܓܪܫܚ ܠܥܠܠ، ܚܪܬܐ ܟܐ ܦܬܠܚ ܠܣܡܠܐ، ܒܬܪ ܗܕܐ ܚܕ ܣܪܛܐ ܐܝܟ ܩܫܬܐ ܟܐ ܐܬܝܐ ܡܢ ܠܬܚܬ ܘܟܐ ܬܦܝܐ ܥܠ ܣܪܛܐ ܕܥܠܠ، ܘܒܚܪܬܐ ܚܕ ܣܪܛܐ ܐܝܟ ܛܘܦܪܐ ܟܐ ܨܠܐ ܘܦܬܠܐ ܠܣܡܠܐ. ܐܗܐ ܝܠܗ ܐܬܘܬܐ ܩܘܦ. ܩܠܐ ܩ ܟܐ ܦܠܛ ܡܢ ܒܠܘܥܬܐ. ܒܫܟܠܗ ܝܢ ܒܨܠܡܗ ܐܬܘܬܐ ܩܘܦ ܟܘܦܬܐ ܝܠܗ. ܐܬܘܬܐ ܩܘܦ ܟܐ ܬܦܝܐ ܒܐܬܘܬ̈ܐ ܐܚܪ̈ܢܐ ܡܢ ܬܪܘܝ ܓܒܢ̈ܐ. ܦܩܕܘܢ ܟܬܒܚ ܠܗ ܐܬܘܬܐ ܩܘܦ. ܝܠܘܦ̈ܐ، ܬܝܡܘܢ ܓܪܒܚ ܟܬܒܚ ܠܗ ܐܬܘܬܐ ܩܘܦ. ܐܕܝܐ ܬܝܡܘܢ ܟܬܒܚ ܠܗ ܐܬܘܬܐ ܩܘܦ ܥܡ ܙܘܥܐ ܘܪܬܡܚ ܠܗ. ܩܘܦ ܙܩܦܐ ܩܐ. ܩܘܦ ܦܬܚܐ ܩܐ. ܩܘܦ ܙܠܡܐ ܝܪܝܟܐ ܩܝ. ܩܘܦ ܙܠܡܐ ܟܪܝܐ ܩ. ܩܘܦ ܪܘܚܐ ܩܘ. ܩܘܦ ܪܒܨܐ ܩܘ. ܩܘܦ ܚܒܨܐ ܩܝ. ܐܕܝܐ ܬܝܡܘܢ ܟܬܒܚ ܚܕ ܚܒܪܐ. ܩܘܦ ܙܩܦܐ ܩܐ، ܠܡܕ ܙܩܦܐ ܠܐ، ܡܝܡ ܙܩܦܐ ܡܐ، ܩܠܡܐ. ܝܠܘܦ̈ܐ ܡܘܚܒ̈ܐ، ܐܕܝܐ ܬܝܡܘܢ ܬܢܚ ܚܕܟܡܐ ܚܒܪ̈ܐ ܕܫܪܝ ܒܐܬܘܬܐ ܩܘܦ، ܐܝܟ ܩܕܝܫܐ، ܩܘܪܒܢܐ، ܩܨܐ، ܩܩܘܢܐ، ܩܫܬܝ ܡܪܢ ܘܫܪܟܐ. ܩܠܐ. ܩܠܡܐ. ܩܫܐ. ܩܛܝ. ܩܛܘ ܚܘܪܬܐ، ܩܛܘ ܟܘܡܬܐ، ܟܡܐ ܫܦܝܪܬܐ، ܟܡܐ ܣܘܕܢܬܐ، ܩܛܘ ܕܒܩܠܗ ܣܘܬܪܐ ܕܝܡܝ، ܩܡ ܩܪܝܢܐ ܕܝܡܝ. ܝܠܘܦ̈ܐ، ܒܝܕܥܝܐ ܝܬܘܢ ܕܩܛܘܢܝܬ̈ܐ ܪܒܐ ܟܐ ܡܚܒܝ ܥܩܘܒܪ̈ܐ. ܐܝܬܠܢ ܚܕܐ ܡܬܠܬܐ ܪܒܐ ܣܘܕܢܬܐ، ܐܝܟܐ ܥܩܘܒܪ̈ܐ ܒܓܡܥܐ ܝܢܐ ܘܥܒܕܐ ܝܢܐ ܚܕ ܟܢܘܫܝܐ. ܬܝܡܘܢ ܚܙܚ ܡܘܕܝ ܟܬܪܐ ܓܪܓ ܫܪܝ ܥܩܘܒܪ̈ܐ ܓܘ ܕܐܗܐ ܟܢܘܫܝܐ. ܐܝܬ ܗܘܐ ܚܕ ܩܛܐ ܪܒܐ ܨܝܕܢܐ، ܪܝܫܐ ܘܦܢܕܢܐ ܘܬܡܡ ܣܛܢܐ. ܟܠ ܝܘܡ ܟܐ ܕܒܩ ܗܘܐ، ܕܪܝ ܗܘܐ ܒܩܘܪܐ، ܪܒܐ ܥܩܘܒܪ̈ܐ ܒܟܬܐ ܥܡ ܓܘܪܐ. ܟܝܣܐ ܥܒܝܕܐ ܗܘܐ ܐܝܟ ܚܕ ܒܝܬ ܩܒܘܪܐ، ܠܡܝ̈ܬܐ ܕܥܩܘܒܪ̈ܐ ܐܝܟ ܥܡܒܪ ܓܘܪܐ. ܟܡ ܚܕܟܐ ܦܝܫܠܗ، ܦܢܝ ܗܘܐ ܐܕܫܐ، ܗܝܟ ܠܐ ܡܒܝܢ ܗܘܐ ܩܡ ܥܝܢܐ ܕܐܢܫܐ. ܐܚܪܢܐ ܡܢ ܒܙܐ ܗܪ ܠܝܬ ܗܘܐ ܦܠܛܐ، ܡܢ ܙܕܘܥܬܐ ܓܘܪܬܐ ܕܡܠܐܟܐ ܕܡܘܬܐ. ܚܕܐ ܓܗܐ ܡܢܝܗܝ ܐܘܚܟܐ ܐܟܝܠܐ ܗܘܐ، ܗܘܐ ܠܗ ܡܪܝܥܐ ܘܠܒܗ ܓܒܝܠܐ ܗܘܐ. ܐܣܝܐ ܦܘܩܕ ܠܗ ܕܓܪܓ ܨܝܡ ܗܘܐ ܗܠ ܕܚܕ ܫܒܘܥܐ ܟܠܗ ܬܡܡ ܗܘܐ. ܗܘ ܦܘܪܣܐ ܓܘܪܐ ܕܥܩܘܒܪ̈ܐ ܩܪܐ ܠܗ ܠܟܠܗ ܚܘܪ̈ܕܟܢܐ ܡܘܬܒ̈ܐ ܓܘܡܥ ܠܗ، ܡܫܟܚܝ ܚܕ ܐܘܪܚܐ ܥܠ ܗܘ ܣܢܝܢܐ ܕܡܘܬܒܐ ܗܪ ܡܐܝܕܗ ܦܪܩܝ ܠܗ ܓܢܗ. ܡܕܒܪܢܐ ܓܘܪܐ ܕܣܘܢܗܕܘܣ ܩܝܡ ܠܗ ܩܡ ܚܒܪ̈ܘܬܗ ܗܕܟܐ ܗܘܡܙܡ ܠܗ: ܗܝ ܨܦܝܝ ܟܐ ܝܕܥܝܬܘܢ ܠܐܗܐ ܡܘܚܪܡܐ ܟܡܐ ܩܛܝܠ ܠܗ ܡܢܢ ܗܠ ܐܕܝܘܡ ܝܘܡܐ. ܐܡܢ ܦܘܢܝܚ ܠܗ ܩܛܘܠܐ ܠܝܛܐ. ܗܘܝ ܗܘܐ ܫܡܗ ܠܝܛܐ ܘܠܐ ܦܠܝܛܐ. ܐܕܝܐ ܓܪܓ ܚܙܚ ܚܕ ܟܪܐ ܕܠܐ ܗܘܐ ܥܠܢ ܗܡܫܐ ܡܪܐ. ܚܕ ܙܝܓܐ ܨܦܝܐ ܬܠܚ ܒܓܕܠܗ، ܟܕ ܐܬܐ ܥܠܢ ܡܪܥܫ ܠܢ ܩܐܠܗ. ܟܠܗ ܩܘܒܠܐ ܠܗܘܢ ܐܗܐ ܡܚܫܚܬܐ ܕܝܗܒܠ ܠܗ ܓܘܪܐ ܘܪܫܐ ܕܗܝ ܟܢܘܫܬܐ. ܐܝܢܐ ܬܡܡܬܗ ܪܒܐ ܥܣܩܐ ܗܘܐ. ܗܘ ܒܘܫ ܠܒܢܐ ܠܒܗ ܦܩܝܥܐ ܗܘܐ. ܩܡ ܥܝܢܐ ܕܩܛܐ ܡܢ ܒܬ ܟܠܝ ܗܘܐ؟ ܙܝܓܐ ܒܓܕܠܗ ܡܢ ܒܬ ܬܠܝ ܗܘܐ؟ ܚܕ ܐܡܝܪܗ ܠܐ ܡܨܢ، ܐܚܪܢܐ ܠܐ ܐܙܠܢ، ܟܠܗ ܐܘܢܟܝܪܘܢ، ܐܝܙܢ ܕܠܐ ܐܝܙܢ. ܗܕܟܐ ܪܥܝܢܐ ܦܝܫܠܗ ܦܘܪܦܣܐ، ܘܥܡܗ ܐܦ ܟܢܘܫܝܐ ܦܝܫ ܠܗ ܒܘܪܒܙܐ. ܟܡܐ ܟܢܘܫܝ̈ܐ ܡܘܬܒ̈ܐ ܕܐܢܫ̈ܐ ܝܕܝܥܐ ܝܘܢ، ܕܡܝܐ ܠܟܢܘܫܝܐ ܕܥܩܘܒܪܐ ܘܚܙܝܐ ܝܘܢ، ܓܡܥܝ ܒܢܝ̈ ܡܘܬܒܐ ܟܐ ܐܬܝ ܒܪܚܛܐ، ܟܐ ܗܡܙܡܝ ܪܒܐ، ܠܝܬ ܡܢܝܗܝ ܦܠܛܐ. ܝܠܘܦ̈ܐ ܡܘܚܒ̈ܐ، ܐܕܝܐ ܥܡܘܟܘܢ ܒܬ ܝܠܦܚ ܠܗ ܐܬܘܬܐ ܪܝܫ. ܦܨܠܐ ܕܟܬܒܬܐ ܕܐܬܘܬܐ ܪܝܫ ܗܕܟܐ ܝܠܗ. ܡܢ ܩܕܡܝܬܐ ܚܕ ܣܪܛܐ ܐܝܟ ܩܫܬܐ ܟܐ ܓܪܫܚ ܠܥܠܠ ܠܣܡܠܐ. ܒܬܪ ܗܕܐ ܚܕ ܣܪܛܐ ܡܢ ܠܬܚܬ ܟܐ ܓܪܫܚ ܡܢܕܪܫ ܡܢ ܝܡܝܢܐ ܠܣܡܠܐ. ܐܢܝ ܬܪܝ ܣܘܪ̈ܝܬܐ ܓܪܓ ܗܘܝ ܠܗܘܢ ܚܕ ܟܘܠܐ. ܒܬܪ ܗܕܐ ܚܕ ܛܦܐ ܠܥܠ ܡܢ ܪܫܐ ܕܪܝܫ. ܪܝܫ ܟܐ ܕܡܝܐ ܠܕܠܬ. ܐܬܘܬܐ ܪܝܫ ܟܐ ܝܗܒܐ ܩܠܐ ܪ. ܪܝܫ ܟܐ ܬܦܝܐ ܒܐܬܘܬ̈ܐ ܐܚܪ̈ܢܐ ܐܚܟܝ ܡܢ ܝܡܝܢܐ. ܐܬܘܬܐ ܪܝܫ ܚܕܐ ܡܢ ܐܬܘܬ̈ܐ ܟܘܦܐ ܝܠܗ. ܦܩܕܘܢ ܟܬܘܒܘܢ ܠܗ ܐܬܘܬܐ ܪܝܫ. ܬܝܡܘܢ ܟܬܒܚ ܠܗ ܐܬܘܬܐ ܪܝܫ ܥܡ ܙܘܥܐ ܘܪܬܡܚ ܠܗ. ܪܝܫ ܙܩܦܐ ܪܐ. ܪܝܫ ܦܬܚܐ ܪܐ. ܪܝܫ ܙܠܡܐ ܝܪܝܟܐ ܪܝ. ܪܝܫ ܙܠܡܐ ܟܪܝܐ ܪ. ܪܝܫ ܪܘܚܐ ܪܘ. ܪܝܫ ܪܒܨܐ ܪܘ. ܪܝܫ ܚܒܨܐ ܪܝ. ܐܕܝܐ ܬܝܡܘܢ ܟܬܒܚ ܚܕ ܚܒܪܐ. ܪܘܚܐ. ܝܠܘܦ̈ܐ ܡܘܚܒ̈ܐ، ܐܕܝܐ ܬܝܡܘܢ ܬܢܚ ܚܕܟܡܐ ܚܒܪ̈ܐ ܕܫܪܝ ܒܐܬܘܬܐ ܪܝܫ. ܐܝܟ ܪܙܐ، ܪܘܡܬܐ، ܪܩܝܐ، ܪܝܚܐ، ܪܘܦܫܐ ܘܫܪܟܐ. ܪܟܒܐ. ܪܝܫܐ. ܪܒܝ. ܪܩܕܐ. ܬܘܪ̈ܐ ܡܪ̈ܐ ܓܘܠܦܢ̈ܐ ܟܐ ܦܝܫܝ ܗܘܘ ܬܘܪ̈ܣܐ ܡܢ ܟܐܦ̈ܐ ܪܒܐ ܓܘܪ̈ܐ ܘܪܡܐ، ܘܟܐ ܦܝܫܝ ܗܘܘ ܡܘܬܒ̈ܐ ܩܡ ܬܪܥܐ ܓܘܪܐ ܕܩܨܪܐ ܕܡܠܟܝܐ. ܐܗܐ ܨܠܡܐ ܟܐ ܦܐܫ ܗܘܐ ܩܪܝܐ ܠܡܣܘ. ܩܝܡܝܬ̈ܐ ܕܠܡܣܘ ܟܐ ܚܫܒܝ ܗܘܘ ܠܗܘܢ ܡܠܐܟ̈ܐ ܢܛܘܪ̈ܐ ܕܒܝܬܐ ܡܠܟܝܐ. ܒܘܬ ܐܗܐ، ܟܠ ܣܗܡܐ ܕܦܓܪܐ ܕܠܡܣܘ ܟܐ ܡܕܡܝ ܗܘܘ ܠܗ ܠܚܕ ܡܢ ܚܝܘܬ̈ܐ ܚܝܠܢ̈ܐ. ܐܩܠܬ̈ܗ ܘܦܓܪܗ ܟܐ ܕܡܝ ܗܘܘ ܠܬܘܪܐ. ܐܝܬ ܗܘܐ ܠܗ ܓܘܠܦܢ̈ܐ ܐܝܟ ܢܫܪܐ، ܪܫܗ ܐܝܟ ܒܪܢܫܐ. ܐܝܬ ܗܘܐ ܠܗ ܕܩܢܐ ܝܪܝܟܐ، ܘܥܠ ܪܫܗ ܐܝܬ ܗܘܐ ܠܗ ܬܓܐ. ܒܥܒܪܬܐ ܡܢ ܬܪܥܐ ܕܩܨܪܐ ܒܬ ܚܙܝܬ ܗܘܐ ܬܪܝ ܐܩܠ̈ܐ ܩܕܡܝ̈ܐ، ܡܢ ܕܦܢܐ ܒܬ ܚܙܝܬ ܗܘܐ ܐܪܒܥܐ ܐܩܠ̈ܐ. ܐܢܝ ܩܝܡܝܬ̈ܐ ܕܠܡܣܘ ܦܘܠܛܐ ܝܢܐ ܡܢ ܚܦܪ̈ܝܬܐ ܕܢܝܢܘܐ ܘܡܢ ܡܕܝܢܬ̈ܐ ܐܚܪ̈ܢܐ ܕܐܬܘܪ، ܘܡܘܬܒܐ ܝܢܐ ܓܘ ܒܬܘܬ̈ܐ ܕܥܬܝܩ̈ܐ ܓܘܪ̈ܐ ܕܕܘܢܝܐ. ܝܠܘܦ̈ܐ ܡܘܚܒ̈ܐ، ܐܕܝܐ ܐܚܢܢ ܒܬ ܝܠܦܚ ܠܗ ܐܬܘܬܐ ܫܝܢ. ܫܝܢ ܟܐ ܟܬܒܚ ܠܗ ܗܕܟܐ. ܡܢ ܩܕܡܝܬܐ ܚܕ ܣܪܛܐ ܟܐ ܓܪܫܚ ܠܗ ܠܥܠ ܠܝܡܝܢܐ، ܒܬܪ ܗܕܐ ܠܣܡܠܐ، ܘܒܚܪܬܐ ܟܐ ܕܥܪܚ ܠܒܬܪܐ ܘܨܠܚ ܐܝܟ ܩܫܬܐ، ܘܦܬܠܐ ܐܝܟ ܛܘܦܪܐ ܠܣܡܠܐ. ܐܗܐ ܝܠܗ ܐܬܘܬܐ ܫܝܢ. ܫܝܢ ܟܐ ܝܗܒܐ ܩܠܐ ܫ. ܐܬܘܬܐ ܫܝܢ ܒܨܠܡܗ ܟܘܦܬܐ ܝܠܗ. ܫܝܢ ܟܐ ܬܦܝܐ ܒܐܬܘܬ̈ܐ ܐܚܪ̈ܢܐ ܡܢ ܬܪܘܝ ܓܒܢ̈ܐ. ܐܕܝܐ ܐܚܬܘܢ ܓܪܒܘܢ ܟܬܒܘܢ ܠܗ ܐܬܘܬܐ. ܬܝܡܘܢ ܟܬܒܚ ܠܗ ܐܬܘܬܐ ܫܝܢ ܥܡ ܙܘܥܐ ܘܪܬܡܚ ܠܗ. ܫܝܢ ܙܩܦܐ ܫܐ. ܫܝܢ ܦܬܚܐ ܫܐ. ܫܝܢ ܙܠܡܐ ܝܪܝܟܐ ܫܝ. ܫܝܢ ܙܠܡܐ ܟܪܝܐ ܫ. ܫܝܢ ܪܘܚܐ ܫܘ. ܫܝܢ ܪܒܨܐ ܫܘ. ܫܝܢ ܚܒܨܐ ܫܝ. ܐܕܝܐ ܬܝܡܘܢ ܟܬܒܚ ܚܕ ܚܒܪܐ. ܫܝܢ ܙܠܡܐ ܟܪܝܐ ܫ، ܡܝܡ ܙܩܦܐ ܐܠܦ ܡܐ، ܫܡܐ. ܝܠܘܦ̈ܐ ܡܘܚܒ̈ܐ، ܬܝܡܘܢ ܬܢܚ ܚܕܟܡܐ ܚܒܪ̈ܐ ܕܫܪܝ ܒܐܬܘܬܐ ܫܝܢ، ܐܝܟ ܫܠܡܐ، ܫܘܠܐ، ܫܒܒܐ ܘܫܪܟܐ. ܫܡܝܐ. ܫܟܘܢܐ. ܫܡܐ. ܫܡܫܐ. ܫܠܡܐ. ܐܢܫ̈ܐ ܗܡܢܢ̈ܐ ܟܐ ܒܢܝ ܒܝܬܐ ܕܟܐ ܦܐܫ ܩܪܝܐ ܥܘܡܪܐ. ܬܡܐ ܟܐ ܣܓܕܝ ܠܐܠܗܐ ܘܟܐ ܝܠܦܝ ܒܘܬ ܕܝܗ ܒܩܪܝܬܐ ܕܟܬܒܐ ܩܕܝܫܐ. ܝܐ ܙܥܘܪ̈ܐ، ܐܕܝܘܡ ܗܡܙܡܢ ܩܬܘܟܘܢ ܒܘܬ ܡܪܢ ܝܫܘܥ ܡܫܝܚܐ ܩܕ ܝܗܘܐ ܒܚܕܪܐ ܓܘ ܕܐܘܪܫܠܡ ܘܓܘ ܕܝܗܘܕ ܘܟܠ ܐܢܐ ܡܬܘܬ̈ܐ ܓܘ ܫܡܪ̈ܝܐ، ܘܗܡܙܘܡܐ ܗܘܐ ܩܐ ܕܝܗܝ ܩܕ ܡܚܒܝܢܝ ܩܐ ܚܕ ܕܗܘ ܐܚܪܢܐ، ܡܝܩܪܝ ܩܐ ܚܕ ܕܗܘ ܐܚܪܢܐ. ܐܝܡܢ ܚܕܟܡܐ ܡܢ ܐܢܫ̈ܐ ܡܐܟ ܝܗܘܕܝ̈ܐ، ܡܐܟ ܚܘܪܕܩܢ̈ܐ ܕܝܗܘܕܝ̈ܐ ܚܙܐ ܠܗܘܢ ܩܕ ܐܢܫ̈ܐ ܕܘܢܐ ܩܐ ܡܫܝܚܐ ܡܚܘܒܐ ܘܡܫܝܚܐ ܗܡܙܘܡܐ ܝܠܗ ܒܘܬ ܡܠܟܘܬܐ، ܐܢܝ ܚܫܒ ܠܗܘܢ ܒܠܟܐ ܡܫܝܚܐ ܒܥܝܐ ܝܠܗ ܡܠܟܘܬܐ ܕܐܢܝ ܐܪܥܢܝܬܐ ܡܢ ܓܝܕܗ ܫܩܠ ܠܗ. ܩܐ ܒܘܬ ܗܕܟܐ ܚܫ ܠܗܘܢ ܐܡܝܪܗܘܢ ܩܐ ܡܠܟܐ ܩܕ ܚܕ ܐܢܫܐ ܗܕܟܐ ܕܘܠܗ ܐܬܝܐ ܒܥܝܐ ܝܠܗ ܡܠܟܘܬܐ ܡܢ ܓܝܕܐ ܕܝܢ ܫܩܠ ܠܗ، ܘܗܘܡܙܡ ܠܗܘܢ ܡܢܗ ܩܕ ܕܒܩܝ ܠܗ ܡܪܢ ܝܫܘܥ ܡܫܝܚܐ ܘܡܚܝ ܠܗ ܠܙܩܝܦܐ. ܡܘ ܗܘܐ ܠܗ ܡܪܢ ܝܫܘܥ ܡܫܝܚܐ؟ ܩܐ ܡܪܢ ܝܫܘܥ ܡܫܝܚܐ ܠܘܒܠ ܠܗܘܢ ܩܕ ܡܚܝ ܠܗ ܠܙܩܝܦܐ ܥܠ ܓܓܘܠܬܐ، ܘܪܒܐ ܓܘܢܓܪ ܠܗܘܢ، ܩܡܟܝ ܡܚܝ ܠܗܘܢ ܥܠ ܕܝܗ، ܪܒܐ ܓܘܢܓܪ̈ܐ ܩܘܒܠ ܠܗ، ܘܚܪܬܐ ܩܝܣܐ ܙܩܝܦܐ ܡܚܝ ܠܗܘܢ، ܡܘܬܒ ܠܗܘܢ ܥܠ ܚܨܐ ܕܝܗ، ܠܘܒܠ ܠܗܘܢ ܥܠ ܚܕ ܘܕܪ ܡܢ ܡܕܝܢܬܐ، ܥܠ ܚܕ ܪܘܡܬܐ، ܩܕ ܝܠܗ ܬܡܐ، ܟܐ ܦܝܫܐ ܗܘܐ ܩܪܝܬܐ ܓܓܘܠܬܐ ܝܢ ܩܪܩܦܬܐ، ܘܡܪܢ ܝܫܘܥ ܡܫܝܚܐ ܥܡ ܬܪܝ ܕܐܢܝ ܓܠܠܝ̈ܐ ܐܚܪ̈ܢܐ، ܚܕ ܥܠ ܕܐܗܐ ܦܬܐ ܘܚܕ ܥܠ ܕܗܝ ܦܬܐ ܐܚܪܬܐ، ܡܚܝ ܠܗܘܢ ܥܠ ܩܝܣܐ ܙܩܝܦܐ، ܘܬܡܐ ܡܪܢ ܝܫܘܥ ܡܫܝܚܐ ܐܝܟ ܚܕ ܒܪܢܫܐ ܡܝܬ ܠܗ، ܐܝܢܐ ܡܢ ܒܬܪ ܬܠܬܐ ܝܘܡܢ̈ܐ، ܐܝܟ ܕܒܝܕܥܝܐ ܝܘܚ ܡܪܢ ܝܫܘܥ ܡܫܝܚܐ ܡܢ ܒܬܪ ܬܠܬܐ ܝܘܡܢ̈ܐ، ܐܝܟ ܪܒܐ ܗܡܙܡܝܬ̈ܐ ܩܕ ܝܗܘܐ ܗܘܡܙܡܐ ܩܐ ܬܠܡܝ̈ܕܗ، ܡܢ ܓܘ ܕܒܝܬ ܡܝ̈ܬܐ ܩܝܡ ܠܗ ܘܓܢܗ 40 ܝܘܡܢ̈ܐ ܥܠ ܦܬܐ ܕܐܪܥܐ ܓܢܗ ܡܘܚܙܝܐ ܠܗ ܩܐ ܬܠܡܝ̈ܕܐ ܕܓܢܗ ܒܘܬ ܦܨܠ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܡܪܢ ܡܢ ܒܬܪ ܩܕ ܩܝܡ ܠܗ، ܐܚܪܢܐ ܦܓܪܗ ܠܐ ܝܗܘܐ ܡܐܟ ܕܐܗܐ ܦܓܪܐ ܕܝܢ، ܦܓܪܗ ܫܘܚܠܦܐ ܗܘܐ ܘܝܗܘܐ ܚܕ ܦܓܪܐ ܫܡܝܢܝܐ، ܚܕ ܦܓܪܐ ܪܒܐ ܚܩܝܪܐ ܠܒܝܫܐ ܗܘܐ ܩܐ ܓܢܗ، ܗܘ ܦܓܪܐ ܩܕ ܐܘܦ ܐܚܢܢ ܡܢ ܒܬܪ ܩܝܡܬܐ ܓܘ ܡܠܟܘܬܐ ܫܡܝܢܝܬܐ ܐܚܢܢ ܒܬ ܫܩܠܚ ܠܗ ܩܐ ܓܢܢ ܩܕ ܩܬܗ ܐܡܪܢ ܦܓܪܐ ܪܘܚܢܝܐ ܝܢ ܦܓܪܐ ܢܘܗܪܢܝܐ، ܦܓܪܐ ܫܡܝܢܝܐ ܐܝܟ ܕܡܪܢ ܝܫܘܥ ܡܫܝܚܐ ܝܗܘܐ. ܝܐ ܙܥܘܪ̈ܐ، ܠܐ ܡܢܫܝܚ ܩܕ ܡܪܢ ܝܫܘܥ ܡܫܝܚܐ ܚܕ ܨܠܘܬܐ ܪܒܐ ܫܦܝܪܬܐ ܡܘܠܦ ܠܗ ܩܐ ܬܠܡܝ̈ܕܐ ܕܓܢܗ ܩܕ ܒܬܟܪܐ ܝܬܘܢ، ܐܢܐ ܬܢܢ ܩܐ ܕܝܘܟܘܢ ܝܗܘܐ، ܡܪܢ ܐܡܝܪܗ ܐܝܡܢ ܒܥܝܬܘܢ ܨܠܝܬܘܢ ܐܗܐ ܨܠܘܬܐ ܨܠܝܬܘܢ ܠܗ، ܘܐܗܐ ܨܠܘܬܐ ܝܗܘܐ: ܒܒܢ ܒܫܡܝܐ. ܗܕܟܐ ܝܠܗ ܨܠܘܝܐ ܡܪܢ ܝܫܘܥ ܡܫܝܚܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܒܢ ܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܝܐ ܪܙܝܘܟ ܕܐܟܝ ܒܫܡܝܐ ܐܘܦ ܒܐܪܥܐ ܗܕܟ. ܗܒܠܢ ܠܚܡܐ ܣܘܢܩܢܐ ܐܕܝܘܡ ܝܘܡܢ، ܫܒܘܩ ܠܢ ܚܘܒܝܢ ܕܐܟܝ ܐܘܦ ܐܚܢܝ ܫܒܘܩ ܠܢ ܕܝܢܕܪ̈ܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܐܬܘܪ ܒܥܝܐ ܝܠܗ ܬܢܐ ܚܕܐ ܡܫܘܚܬܐ ܣܘܪܬܐ، ܬܝܡܘܢ ܫܡܥܚ ܠܗ. ܓܘܓܘ ܛܘܛܢܐ، ܐܠܚܐ ܣܘܚܛܢܐ، ܗܠ ܠܝܓܐ ܗܠ ܦܣܛܢܐ. ܚܝܬ، ܚܝܬ، ܚܝܬ. ܐܕܝܐ ܚܕܟܡܐ ܝܠ̈ܐ ܙܥܘܪ̈ܐ ܒܡܕܥܝ ܩܬܘܟܘܢ ܡܥܢܝܐ ܕܚܕ ܚܒܪܐ. ܚܙܚ ܟܡ ܡܨܝܬܘܢ ܦܪܡܝܬܘܢ ܘܬܢܝܬܘܢ ܫܡܐ ܕܐܗܐ ܚܒܪܐ. ܐܝܬܠܗ ܪܒܐ ܥܡܪܐ. ܒܐܟܠܐ ܓܠܐ. ܒܣܪܗ ܒܣܝܡܐ ܝܠܗ. ܐܝܬܠܗ ܩܢܢ̈ܐ. ܒܥܝܢܐ ܚܘܪܐ ܘܟܘܡܐ. ܒܙܕܥܐ ܝܢܐ ܡܢ ܕܝܒܐ. ܫܚܬܘܢܐ ܫܚܬܐ ܓܠܘܠܢܐ ܕܚ. ܥܡܪܗ ܟܪܬܢܐ ܝܠܗ ܘܫܚܬܢܐ. ܬܝܡܘܢ ܝܠܦܚ ܠܗ ܐܬܘܬܐ ܬܘ، ܐܬܘܬܐ ܐܚܪܝܬܐ ܕܐܠܦ ܒܝܬ ܠܫܢܐ ܐܬܘܪܝܐ. ܦܨܠܐ ܕܟܬܒܬܐ ܕܐܬܘܬܐ ܬܘ ܗܕܟܐ ܝܠܗ. ܚܕ ܣܪܛܐ ܓܢܝܐ ܟܐ ܐܣܩ ܠܥܠܠ ܠܣܡܠܐ، ܒܬܪ ܗܕܐ ܟܐ ܡܨܠܚ ܠܗ ܠܐܠܬܚ ܘܐܝܬܠܗ ܚܕ ܛܦܪܐ ܐܝܟ ܙܝܢ. ܐܗܐ ܝܠܗ ܐܬܘܬܐ ܬܘ. ܒܫܟܠܗ ܐܬܘܬܐ ܬܘ ܪܡܬܐ ܝܠܗ. ܬܘ ܟܐ ܝܗܒܐ ܩܠܐ ܬ. ܬܘ ܟܐ ܬܦܝܐ ܒܐܬܘܬ̈ܐ ܐܚܪ̈ܢܐ ܐܚܟܝ ܡܢ ܝܡܝܢܐ. ܐܕܝܐ ܡܘܕܐ ܠܗ ܒܟܬܒܘܚ ܐܬܘܬܐ ܐܚܪܝܬܐ ܬܘ. ܬܝܡܘܢ ܟܬܒܚ ܠܗ ܐܬܘܬܐ ܬܘ ܥܡ ܙܘܥܐ ܘܪܬܡܚ ܠܗ. ܬܘ ܙܩܦܐ ܬܐ. ܬܘ ܦܬܚܐ ܬܐ. ܬܘ ܙܠܡܐ ܝܪܝܟܐ ܬܝ. ܬܘ ܙܠܡܐ ܟܪܝܐ ܬ. ܬܘ ܪܘܚܐ ܬܘ. ܬܘ ܪܒܨܐ ܬܘ. ܬܘ ܚܒܨܐ ܬܝ. ܐܕܝܐ ܟܬܒܚ ܚܕ ܚܒܪܐ. ܬܘܢܐ. ܝܠܘܦ̈ܐ ܡܘܚܒ̈ܐ، ܬܝܡܘܢ ܬܢܚ ܚܕܟܡܐ ܚܒܪ̈ܐ ܕܫܪܝ ܒܐܬܘܬܐ ܬܘ، ܐܝܟ ܬܘܪܐ، ܬܫܥܝܬܐ، ܬܢܘܪܐ ܘܫܪܟܐ. ܬܘܡܐ، ܬܠܡܐ، ܬܠܐ، ܬܠܓܐ. ܝܠܘܦ̈ܐ ܡܘܚܒ̈ܐ، ܫܒܘܩ ܡܢ ܕܐܢܝ 22 ܐܬܘܬ̈ܐ ܕܝܠܝܦܐ ܠܢ، ܓܘ ܠܫܢܐ ܐܬܘܪܝܐ ܣܘܕܝܐ ܐܝܬ ܐܘܦ ܫܒܥܐ ܐܬܘܬ̈ܐ ܝܢ ܩܠܐ ܐܚܪܢܐ. ܩܐ ܕܐܢܝ ܐܬܘܬ̈ܐ ܝܢ ܩܠܐ ܠܝܬ ܪܘܫܡܐ ܒܢܘܫܝܗܝ. ܐܠܐ ܟܐ ܦܝܫܝ ܛܘܪܣܐ ܒܡܬܒܬܐ ܕܚܕ ܛܦܐ ܝܢ ܩܫܬܐ ܬܚܘܬ ܝܢ ܥܠܠ ܡܢ ܐܬܘܬ̈ܐ ܒܝܬ، ܓܡܠ، ܦܐ، ܫܝܢ، ܟܦ. ܩܐ ܕܐܢܝ ܪܘܫܡܐ ܐܚܢܢ ܟܐ ܩܪܚ ܢܘܩܙܐ ܦܪܘܫܐ. ܚܕܟܡܐ ܢܘܩܙ̈ܐ ܦܪܘܫܐ ܟܐ ܦܝܫܝ ܩܪܝܐ ܪܘܟܟܐ، ܘܟܐ ܦܝܫܝ ܪܬܝܡܐ ܗܕܟܐ: ܒܝܬ ܛܦܐ ܚܘܬܗ ܟܐ ܦܝܫܐ ܩܪܝܬܐ ܒܝܬ. ܐܝܟ ܟܬܒܐ، ܫܒܒܐ، ܥܝܒܐ. ܓܡܠ ܛܦܐ ܚܘܬܗ ܟܐ ܦܝܫܐ ܩܪܝܬܐ ܓܡܠ. ܐܝܟ ܦܓܪܐ، ܕܪܓܐ، ܩܪܓܐ ܘܫܪܟܐ. ܟܦ ܛܦܐ ܚܘܬܗ ܟܐ ܦܝܫܐ ܩܪܝܬܐ ܟܦ. ܐܝܟ ܒܪܝܟܐ، ܟܘܟܒܐ، ܒܟܬܐ. ܦܐ ܚܕܐ ܩܫܬܐ ܬܚܘܬܗ ܟܐ ܦܝܫܐ ܩܪܝܬܐ ܦܝ. ܐܝܟ ܢܦܛܐ، ܪܦܫܐ، ܛܘܦܣܐ، ܢܦܫܐ. ܓܘ ܚܕܟܡܐ ܚܒܪ̈ܢܐ ܐܬܘܬܐ ܦܐ ܟܐ ܦܝܫܐ ܪܬܡܬܐ ܐܝܟ ܘܘ. ܩܐ ܛܘܦܣܐ، ܛܘܦܣܐ ܡܢ ܓܒܐ ܕܛܘܦܣܐ، ܪܘܫܐ ܒܫܘܦܐ ܕܪܘܦܫܐ، ܢܘܛܐ ܒܓܒܐ ܕܢܦܛܐ. ܚܕܟܡܐ ܡܢ ܕܐܢܝ ܢܘܩܙ̈ܐ ܦܪܘܫܐ ܟܐ ܦܝܫܝ ܩܪܝܐ ܡܓܠܝܢ̈ܐ. ܓܡܠ ܚܕܐ ܩܫܬܐ ܚܘܬܗ ܟܐ ܦܝܫܐ ܩܪܝܬܐ ܓܡܠ. ܐܝܟ ܓܘܠܐ، ܒܓܘܓܐ، ܓܡܬ. ܟܦ ܚܕܐ ܩܫܬܐ ܚܘܬܗ ܟܐ ܦܝܫܐ ܩܪܝܬܐ ܟܦ. ܐܝܟ ܟܘܟܓܐ، ܟܪܟܪܬܐ، ܟܡܒܠܬܐ. ܫܝܢ ܚܕܐ ܩܫܬܐ ܒܪܝܫܗ ܟܐ ܦܝܫܐ ܩܪܝܬܐ ܓܝܢ. ܐܝܟ ܓܝܓܢܐ، ܓܪܐ. ܣܬܘܐ ܟܬܡ ܡܢ ܒܬܪ ܬܫܪܝܢ. ܣܬܘܐ ܙܒܢܐ ܒܘܫ ܩܪܝܪܐ ܕܫܢܬܐ ܝܠܗ. ܐܢܫ̈ܐ ܟܐ ܠܒܫܝ ܠܒܘܫܝܬ̈ܐ ܪܒܐ ܪܒܐ ܫܚܝܢ̈ܐ. ܒܣܬܘܐ ܡܝ̈ܐ ܕܫܩܝܬ̈ܐ ܟܐ ܡܓܕܠܝ، ܘܐܝܡܢ ܬܠܓܐ ܐܬܐ ܟܠ ܕܘܟܢ̈ܐ ܟܐ ܡܚܘܪܝ. ܝܠ̈ܐ ܘܒܢܬ̈ܐ ܟܐ ܬܪܨܝ ܐܢܫ̈ܐ ܕܬܠܓܐ ܘܟܐ ܛܥܠܝ ܓܘܬܬ̈ܐ ܕܬܠܓܐ. ܐܢܝ ܝܢܐ ܬܠܬܐ ܝܪ̈ܚܐ ܕܣܬܘܐ: ܟܢܘܢ ܩܕܡܝܐ، ܟܢܘܢ ܐܚܪܝܐ، ܫܒܛ. ܐܕܝܐ ܬܝܡܘܢ ܫܡܥܚ ܚܕܐ ܙܡܪܬܐ ܪܒܐ ܫܦܝܪܬܐ ܒܘܬ ܬܠܓܐ. ܬܠܓܐ، ܬܠܓܐ، ܪܒܐ ܚܘܪܐ. ܬܠܓܐ، ܬܠܓܐ، ܪܒܐ ܚܘܪܐ، ܟܐ ܐܙܠ ܡܪܓܐ ܘܫܪܐ ܒܫܪܐ، ܟܠܢ ܥܒܕ ܠܢ ܬܠܓܐ ܐܢܫܐ، ܘܟܡܐ ܡܘܪܙܢ ܬܠܓܐ ܦܠܫܐ. ܬܠܓܐ، ܬܠܓܐ، ܪܒܐ ܚܘܪܐ، ܟܐ ܐܙܠ ܡܪܓܐ ܘܫܪܐ ܒܫܪܐ، ܟܠܢ ܥܒܕ ܠܢ ܬܠܓܐ ܐܢܫܐ، ܘܟܡܐ ܡܘܪܙܢ ܬܠܓܐ ܦܠܫܐ. ܝܠܘܦ̈ܐ ܡܘܚܒ̈ܐ، ܐܚܢܢ ܝܠܦ ܠܢ ܣܗܡܐ ܐܚܪܝܐ ܡܢ ܣܕܪܐ ܐܒܓܕܝܐ ܕܝܠܗ ܩܪܫܬ. ܗܢܘܕܢ: ܩܘܦ، ܪܝܫ، ܫܝܢ، ܬܘ. ܗܕܟܐ ܐܚܢܢ ܝܠܦ ܠܢ ܐܠܦ ܒܝܬ ܕܠܫܢܐ ܐܬܘܪܝܐ. ܝܠ̈ܐ ܘܒܢܬ̈ܐ ܡܘܚܒ̈ܐ، ܢܝܚܐ ܢܝܚܐ ܩܪܒܘܢܐ ܝܠܗ ܥܕܢܐ ܕܦܪܫܬܢ. ܐܚܢܢ ܡܛܐ ܠܢ ܠܢܝܫܢ، ܡܛܐ ܠܢ ܠܡܠܟܘܬܐ ܫܡܗ ܝܠܗ ܡܠܟܘܬܐ ܕܝܘܠܦܢܐ. ܘܐܚܢܢ ܐܕܝܐ ܒܪܝܫܐ ܪܡܐ ܡܨܚ ܬܢܚ ܕܝܠܦ ܠܢ ܐܠܦ ܒܝܬ ܕܠܫܢܢ ܐܬܘܪܝܐ. ܐܚܢܢ ܡܨܚ ܟܬܒܚ ܘܩܪܚ، ܙܡܪܚ ܘܪܩܕܚ، ܗܩܚ ܡܬܠܝܬ̈ܐ ܘܬܢܚ ܡܘܫܚܬ̈ܐ، ܫܩܠܚ ܝܘܠܦܢܐ ܒܘܬ ܐܘܡܬܐ ܐܬܘܪܝܬܐ. ܪܒܝܬܐ ܠܘܒܠܗ ܩܐ ܕܝܢ ܠܚܕܪܐ ܓܘ ܚܕܐ ܕܘܟܬܐ ܪܒܐ ܡܒܣܡܢܬܐ. ܬܒܠܢ ܓܘ ܩܘܛܪܐ. ܟܠܘܪ ܚܒܝܬܘ ܠܐ ܝܗܘܐ ܫܠܘܠܐ. ܪܒܝܬܐ ܩܡ ܠܗ ܡܘܚܣ ܠܗ ܚܒܝܬܘ. ܠܝܙܢ ܒܝܬܘ ܓܘ ܡܬܚܐ ܟܠ ܐܘܪܚܐ ܛܒܘܠ ܗܘܐ، ܘܒܝܬܐ ܟܠ ܥܕܢܐ ܡܩܪܘܒܐ، ܘܕܗܕܐ ܥܝܢܬܘ ܡܡܘܠ ܗܘܐ. ܒܬܪ ܗܕܐ ܬܝܒ ܠܢ ܓܘ ܦܪܬܠܝܬܐ ܪܒܐ ܫܦܝܪܐ. ܚܪܬܐ ܐܟܠ ܠܢ ܓܕܝܠܐ ܚܠܝܐ ܘܪܒܐ ܡܘܒܣܡ ܠܢ.